ຄືຕອນນີ້ນີ້ ເຂົາຟ້ອງເຮົາມານີ້ ເພີກຖອນສິດທິຄອບຄອງ ເພີກຖອນໂສນດທີ່ດິນ ແລະ ລາຍການຈົດທະບຽນ ເພາະວ່າຄະດີເດີມເນີ້ຍ ເຂົາຍົກຟ້ອງຄອບຄອງປໍລະປັກໄປ ເຂົາເລີຍຟ້ອງມາໃໝ່. ເຂົາບໍ່ໄດ້ຟ້ອງປໍລະປັກແລ້ວ ເຂົາບໍ່ຕິດໃຈປໍລະປັກແລ້ວ. ເພາະວ່າເມື່ອເຂົາອ້າງວ່າເຂົາໄດ້ສິດຄອບຄອງ ເຮົາກໍອ້າງວ່າອີ່ຫຍັງລະ ຄອບຄອງແທນ ກໍມາພິສູດກັນ ເພາະວ່າຢູ່ໃນນັ້ນທີ່ເຮົານຳສືບໄວ້ເບື້ອງຕົ້ນ ເຮົາກໍນຳສືບວ່າຄອບຄອງແທນມາຕະຫຼອດແລ້ວ ໂດຍຍາຍຫຍັງເກາະ ຍາຍຫຍ້າ ເຮົາກໍສູ້ມາແຕ່ຕົ້ນຢູ່ແລ້ວວ່າ ເຂົາອ້າງວ່າເຂົາຄອບຄອງ ເຮົາອ້າງວ່າຄອບຄອງແທນ ກໍມາພິສູດກັນ. ຄວາມໝາຍ ກະໃນເມື່ອເຈົ້າວ່າເຈົ້າຄອບຄອງ ເຈົ້າຄືບໍ່ຕໍ່ໂຕ້ແຍ້ງ ແມ່ນບໍ່? ຕອນເຂົາມາອອກໂສນດ ເຈົ້າຍັງໄປຊີ້ຫຼັກແດນຢູ່ວ່າ ເພາະວ່າເຈົ້າມີທີ່ດິນຕິດກັນນຳເຮົາ. ແລ້ວທີນີ້ຕອນເຈົ້າຈັດການມໍລະດົກ ຕອນຈັດການມໍລະດົກ ທີ່ດິນແປງນີ້ກັບຍາຍຫຍັງເກາະ ທີ່ຈັດການມໍລະດົກທີ່ເຈົ້າຟ້ອງກັນຢູ່ນັ້ນ ກໍບໍ່ໄດ້ອ້າງວ່າທີ່ດິນແປງນີ້ເປັນຊັບມໍລະດົກຊ້ຳ ຖືກບໍ່? ເພາະສະນັ້ນ ເຮົາກໍສູ້ວ່າຄອບຄອງແທນ ກໍຕ້ອງມາພິສູດກັນ. ແຕ່ວ່າກ່ອນອື່ນເຮົາກໍຕ້ອງສູ້ໄປວ່າມັນຟ້ອງຊ້ອນ ເພາະມັນຟ້ອງກຳລັງຢູ່ໃນລະຫວ່າງອຸທອນຢູ່. ໂອເຄໄໝ? ພຸ້ນເດ້.